ພາະວ່າກັນວ່າ ຄົນຕາຍ ຖ້າຍັງບໍ່ໄປສູ່ສຸຄະຕິ ກໍຍັງມີປົມຢູ່. ແຕ່ອັນນີ້ນີ້ ບໍ່ຮູ້ວ່າມີປົມ ຫຼື ມີເວນກຳນຳກູດອກ. ບໍ່ເຮັດ! ຂ້ອຍບໍ່ເຮັດ! ຢຸດຢູ່ບ່ອນນັ້ນເລີຍ! ບໍ່ເອົາ! ບໍ່ເປົ່າ! ຂ້ອຍບໍ່ເປົ່າ! ດີເດີ ຂ້ອຍເປັນຄົນໃຈດີນະ. ຖ້າເປັນຄົນອື່ນ ເຂົາຫຍຸມໜ້າເຈົ້າແລ້ວ. ເປັນຫຍັງວ່າເປົ່າບໍ່ເປັນ? ອຸ້ຍ ຕັ້ງຕຶງຢູ່ຫັ້ນແຫຼະ ມັນເປົ່າບໍ່ເປັນ. ແຄນອັນນີ້ຢູ່ຊື່ໆກໍໂຜ່ມາ ແລ້ວກໍຂໍໃຫ້ຂ້ອຍເປົ່າແຄນເພງນີ້ໃຫ້ເພິ່ນຈັກໜ່ອຍ ແລ້ວຈະເຮັດໃຫ້ເພິ່ນໄປສູ່ສຸຄະຕິ. ເຮົາກໍເປົ່າບໍ່ເປັນດ້ວຍໄງ ກໍເລີຍປະຕິເສດເພິ່ນໄປຢ່າງສຸພາບ. ຕາມ ຕາມໃຫ້ມັນໄດ້ຊຸມື້ເດີ. ຄົນຢູ່ຕີມັນນະ ພາສາແຄນ ຕີອີກຈັກເທື່ອຈັກຊິເປັນຫຍັງ. ຈົນມາມື້ໜຶ່ງ ຂ້ອຍກໍໄດ້ໃຈອ່ອນກັບການຕຳຕື້ຂອງແຄນ. ບໍ່ ບໍ່ ເປັນຫຍັງວ່າຂ້ອຍບໍ່ເປົ່າ? ເອົາ ຂ້ອຍຊິຊ່ອຍເຈົ້າກໍໄດ້ ແຕ່ວ່າມີຂໍ້ແມ້ເດີ. ຂ້ອຍຊິຊ່ອຍເຈົ້າເປົ່າພາຍໃນໜຶ່ງອາທິດ. ຖ້າຍັງເປົ່າບໍ່ໄດ້ ກໍພໍເລີຍ ບໍ່ຕ້ອງມາຕາມຕື້ຂ້ອຍອີກ. ໂອເຄບໍ່? ເຮີ້ຍ ຂ້ອຍຖືກຄົນຕາມຕື້ ອັນນີ້ມາຖືກແຄນຕາມຕື້. ອັນເປົ່າແຄນນີ້ເຂົາຕ້ອງຈັບແນວໃດ? ນີ້ບໍ? ຂ້ອຍວ່າມັນບໍ່ງ່າຍເດ້. ເຈົ້າລອງໄປຫາຄົນອື່ນເບິ່ງບໍ? ມັນຍາກສຳລັບຂ້ອຍ. ຫຼັງຈາກທີ່ຂ້ອຍຕົກລົງກັບແຄນໄປ, ຂ້ອຍກໍໄດ້ຝຶກເປົ່າແຄນທຸກມື້ ທຸກມື້. ແຕ່ວ່າສິ່ງທີ່ແຄນໃຫ້ຂ້ອຍເປົ່າເນຍ ຂ້ອຍພັດຮູ້ສຶກຄຸ້ນເຄີຍກັບມັນຄັກ. ເຈົ້າເຄີຍຮູ້ສຶກບໍ່ມີຕົວຕົນບໍ່? ເຮັດຫຍັງກໍບໍ່ດີໄປໝົດ. ປ່ຽນຊົງຜົມແລ້ວກໍແລ້ວ, ປ່ຽນເຄື່ອງປະດັບແລ້ວກໍແລ້ວ, ກໍຍັງບໍ່ມີໃຜສົນໃຈເທື່ອ. ຮູ້ສຶກບໍ່ມີຕົວຕົນເລີຍ. ປະໂທ້ ຊິໄປສູ່ສຸຄະຕິ ເດັ່ນໃຫຍ່ປານນີ້ພຸ້ນຕິ? ຊັ້ນຂ້ອຍຊິເລີ່ມເປົ່າແລ້ວເດີ. ຈົນກະທັ່ງຕອນນີ້ ມຶງກໍຍັງບໍ່ຮູ້ເນາະວ່າເປັນຕາ. ຕາກໍດີໃຈຫຼາຍເດີ ທີ່ມຶງມາສານຕໍ່ສິ່ງທີ່ຕາເຮັດ ເພື່ອຢາກໃຫ້ຕາໄປສູ່ສຸຄະຕິ. ແຕ່ວ່າສິ່ງທີ່ມຶງເຮັດຢູ່ນີ້ ມັນບໍ່ແມ່ນເພື່ອຕາດອກ, ແຕ່ເຮັດເພື່ອໂຕມຶງນັ້ນແຫຼະ, ເພື່ອໂຕມຶງຊິໄດ້ກັບໄປສູ່ໂລກຄວາມຈິງ. ໂລກທີ່ມຶງເປັນໝໍແຄນ, ໂລກທີ່ມຶງໃຊ້ຊີວິດໄດ້ໂດຍບໍ່ຕ້ອງພະຍາຍາມໃຫ້ໃຜສົນໃຈມຶງ. ຂອບຄຸນຫຼາຍໆເດີ. ຂອບຄຸນທີ່ເກີດມາເປັນຫຼານຕາ. ບາງທີຄົນຕາຍ ຖ້າຍັງບໍ່ໄປສູ່ສຸຄະຕິ ກໍອາດຈະບໍ່ໄດ້ມີປົມ, ແຕ່ວ່າທີ່ຍັງບໍ່ໄປໃສ ກໍເພາະຢູ່ຊ່ວຍຄົນທີ່ເພິ່ນຮັກ. ຂອບຄຸນຕາຫຼາຍໆເດີ ທີ່ເຮັດໃຫ້ຂ້ອຍຈຳໄດ້ວ່າ ສຽງແຄນແມ່ນຊີວິດຂອງຂ້ອຍ. ລາກ່ອນເດີ ແຄນໝູ່ຮັກ.